ଶିକ୍ଷା ପାଇ ସାରିଲା ମାତ୍ରେ ଗୁରୁଙ୍କ ପତ୍ନୀକୁ ଆମେ ହରଣ କରୁ। କହନି, ଗୁରୁ ପତ୍ନୀକି କିଏ ହରଣ କରିଥିଲା? ସର୍ବପ୍ରଥମେ ଦେବତାମାନଙ୍କର ଗୁରୁ ହଉଛନ୍ ବୃହସ୍ପତି। ହଁ, ହଁ। ବୃହସ୍ପତିଙ୍କୁ ଠାରୁ ଚନ୍ଦ୍ର ଶିକ୍ଷା ପାଇଲା ମାତ୍ରକେ, ଚନ୍ଦ୍ର ବେଲେ ଆମର ଜହ୍ନ ମାମୁଁ। ହଁ। ସେଇ ଚନ୍ଦ୍ର ମଧ୍ୟ ଗୁରୁଙ୍କର ପତ୍ନୀକୁ ଅପହରଣ କରିଥିଲେ। କରିଥିଲା ବୋଲି ତାର ଉପରେ କଳା ଲାଗିଛେ। କଳା ଲାଗିଛେ। ନିଜର ଗୁରୁଙ୍କର ପତ୍ନୀକୁ ଚନ୍ଦ୍ର ହରଣ କରିଥିଲେ। ତ ଯଦି ଗୁରୁ ପତ୍ନୀ ହରଣ କର୍ମା ଆର୍ ମହାପାପ ଅର୍ଜନ କର୍ମା ବୋଇଲେ ସେ ମହାପାପରୁ ଆମେ କେନ୍ତା ପ୍ରାୟଶ୍ଚିତ ହେମା? ସେଟା କେନ୍ତା ପ୍ରାୟଶ୍ଚିତ ହେବାର ପଡ଼ବା? ଆଗୋ ଗୁରୁ ପତ୍ନୀ ଯେହୁଁ ଜନ କରଇ ରମଣ, ଆଗୋ ନିଜ ଲିଙ୍ଗକୁ ସେହି କରିବ ଛେଦନ। ଗୁରୁ ପତ୍ନୀ ଯେହୁଁ ଜନ କରଇ ରମଣ, ନିଜ ଲିଙ୍ଗକୁ ସେହି କରିବ ଛେଦନ। ସେ ପାପରୁ ମୁକ୍ତି ହେବ ଶୁଣ ସୁଜନ ହୋ ସାଧୁଜନ, ଅଗ୍ନି ପୁନାନରେ ଯେ ପ୍ରମାଣ। ପରୀକ୍ଷା ଦେବା ପଡ଼ବା। ନନିଲା, ତ ଅଗ୍ନି ପୁରାଣରେ ପ୍ରମାଣ ଅଛି, ଇ ପାଞ୍ଚଟା ପାପର ଆମେ ପ୍ରାୟଶ୍ଚିତ ହେମା ବେଲେ, ପାଞ୍ଚଟା ପାପ କର୍ମା ବେଲେ ସେ ପାପର ପ୍ରାୟଶ୍ଚିତ କଲେ ଯାଇକରି ଆମେ ଭଲ ଗତି ହେମା, ନହେଲେ ଆମକୁ ନରକ କୁଣ୍ଡରେ ହିଁ ଜାଗା ମିଳିଥିବା। ନନିଲା, ତ ଗୁରୁ ପତ୍ନୀ ହରଣ କିଏ କରିଥିଲା ବୋଲି ଆଜ୍ଞା ପଚାରିଲେ। ତାପରେ ଇନେ ଲେଖିଛନ୍ତି ଯେ ବ୍ରହ୍ମ ହତ୍ୟା ଦୋଷ କିଏ କରିଥିଲେ? ବ୍ରହ୍ମ ହତ୍ୟା ଦୋଷ କିଏ କରିଥିଲେ ଜାଣିଛ? କିଏ କରିଥିଲେ ଗୋ? ହେ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ଆହେ ରାମାୟଣ ରସ କଥା କର ଏ ଶ୍ରବଣ। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ରାମାୟଣ ରସ କଥା କର ଏ ଶ୍ରବଣ। ନନିଲା, ଆଗୋ ପିତୃ ସତ୍ୟ ପାଲି ଦେଖ ଗଲେ ସେ ବନକୁ, କର୍ମ ବଲେ ହରି ନେଲା ସେ ସୀତା ମାତାଙ୍କୁ। ପିତୃ ସତ୍ୟ ପାଲି ରାମ ଗଲେ ସେ ବନକୁ, କର୍ମ ବଲେ ହରି ନେଲା ସେ ସୀତା ମାତାଙ୍କୁ। ନନିଲା, ତ ଯେତେବେଲେ ରାମଚନ୍ଦ୍ର 14 ବର୍ଷ ବନବାସକେ ଯାଇଛନ୍, ହଁ, ହଁ। ସେଇ ସମୟରେ ଲଙ୍କପତି ରାବଣ ସୀତା ମାତାଙ୍କୁ ଚୋରି କରି କରି ନେଇଯାଇଛି। ତ ସେଇ ସମୟରେ କାଣା ହେଲା? କାଣା ହେଲା? ଆଗୋ ଦଶ କନ୍ଧ ଛେଦି ରାମ ଲଙ୍କାକୁ ସେ ଗଲେ। ହଁ, ହଁ। ଆଗୋ ରାବଣକୁ ବଧି ଦେଖ ବୈକୁଣ୍ଠ ଗଲେ। ଦଶ କନ୍ଧ ଛେଦି ରାମ ଲଙ୍କାକୁ ସେ ଗଲେ। ରାବଣକୁ ମାରି ପ୍ରଭୁ ବୈକୁଣ୍ଠ ଗଲେ। ହଁ, ହଁ। ତ ଯେତେବେଲେ ପ୍ରଭୁ ରାବଣକେ ମାରିକରି ବୈକୁଣ୍ଠକେ ଯାଇଛନ୍। ଯାଇଛନ୍। ତ ସେଇ ସମୟରେ ସ୍ୱର୍ଗର ଦେବତାମାନେ ରାମଚନ୍ଦ୍ରକୁ କେତେ ଗାଲି ଗୁଲଜ କଲେ। କଲେ ଗୋ। ପ୍ରଭୁ, ତମର ପାଇଁ ଆମର ବୈକୁଣ୍ଠ ଧାମରେ ଜାଗା ନେଇ। ହଁ, ହଁ। ରାମ, ତମେ ଭଗବାନ ଥିଲେ ତମର ଲଗେ ଆମର ଲଗେ। କାଏଁ ହେଲା ଯେ ଜାଗା ନେଇ ନ? କାଏଁ ହେଲା ଯେ? ତମେ ତ ରାବଣକେ ବଧ କରିଛ, ରାବଣ ହଉଛେ ବ୍ରାହ୍ମଣ ପୁତ୍ର। ହଁ, ହଁ। ତମକୁ ବ୍ରହ୍ମ ହତ୍ୟା ଦୋଷ ଲାଗିଛି। ହୟ ଗୋ। ତମର ପାଇଁ ବୈକୁଣ୍ଠରେ ଜାଗା ନେଇ ନ। ତ ପ୍ରଭୁ ରାମଚନ୍ଦ୍ର କ୍ରୋଧରେ ଜର ଜର ହେଇଗଲେ। ହଁ, ହଁ। ବୋଇଲେ ରାମଚନ୍ଦ୍ରକେ ହିଁ ବ୍ରହ୍ମହତ୍ୟା ଦୋଷଟା ଲାଗିଥିଲା। ହଏ ଗୋ। ତ ସେଇ ସମୟରେ ଯେତେବେଳେ ରାମଚନ୍ଦ୍ର କ୍ରୋଧ ହେଇଗଲେ, ତାଙ୍କର ଦେହରେ ଯେତେ ବି ପାଣିଆ ଅଂଶଟା ଥିଲା, ସବୁ ଝରି ପଡ଼ିଲା। ବୋଇଲେ ରାମଚନ୍ଦ୍ରଙ୍କର ଦେହରୁ ଯେତେବେଳେ ପାଣିଆ ଅଂଶଟା ବାହାରି ଯାଇଛି, ହଁ। ଆଗୋ ରାମଚନ୍ଦ୍ର ଝାଲରୁ ଯେ ରାକ୍ଷସ ଜନମ। ହଏ, ହଏ। ବ୍ରହ୍ମ ରାକ୍ଷସ ବୋଲିଣ ଅଟେ ତାର ନାମ। ରାମଙ୍କର ଦେଖ ରାକ୍ଷସ ଜନମ। ଆଗୋ ବ୍ରହ୍ମ ରାକ୍ଷସ ବୋଲିଣ ଅଟେ ତାର ନାମ। ନନିଲ। ତ ରାମଚନ୍ଦ୍ରଙ୍କର ଅରସରୁ ଜଣେ ରାକ୍ଷସୀ ଜନ୍ମ ହେଇଥିଲା। ହଏ ଗୋ। ବ୍ରହ୍ମ ରାକ୍ଷସ। ହଁ, ହଁ। ତ ରାକ୍ଷସ ଯେତେବେଳେ ଜନ୍ମ ହେଇଛେ, ରାମଚନ୍ଦ୍ରଙ୍କୁ ଆଦେଶ ମାଗିଲା। ହଏ। ତ ମତେ ଯେତେବେଳେ ଜନ୍ମ କରିଛ ପ୍ରଭୁ, ମୋର ଜନ୍ମ ହେବାର ଉଦ୍ଦେଶ୍ୟଟା କାଣା? କାଣା? ତ ଯେନ୍ ଦେବତା ମାନେ ମତେ ଆଜି, ତାଙ୍କର ପାଇଁ କେତେ କଷ୍ଟ କରିକି ମୁଇଁ ତ୍ରେତୟା ଯୁଗରେ ରାମଚନ୍ଦ୍ର ହେଲି। ହଁ। ରାକ୍ଷସକୁ ମାରିକରି ଯେତେବେଳେ ମୁଇଁ ବୈକୁଣ୍ଠକୁ ଆସିଛେ, ହଏ ଗୋ। ଇ ଦେବତା ମାନେ ମୋର ଉପରେ, ମତେ ବ୍ରହ୍ମ ହତ୍ୟା ଦୋଷ ଲାଗିଛି ବୋଲି ମତେ ବୈକୁଣ୍ଠରେ ସ୍ଥାନ ଦେବା ପାଇଁ ମନା କରିଛି। ହଁ, ହଁ। ସର୍ବପ୍ରଥମେ ଦେବତା ମାନକେ ତୁ ଆଗ ଖା ବଏଲେ। ତ ଯେତେବେଳେ ରାମଚନ୍ଦ୍ରଙ୍କର କଥା ମାନିକରି ସେଇ ବ୍ରହ୍ମ ରାକ୍ଷସ ଦେବତା ମାନକେ ଗୋଡ଼େ ଗୋଡ଼େ ବସୁଛି। ହଏ, ହଏ। ତ ଦେବତା ମାନେ କେନେ ମୟୂର ହେଇଯାଇଛି, ହଁ। କେନେ ପକ୍ଷୀ ହେଇଯାଇଛି, ହଏ। କେନେ ବକ୍ ହେଇଯାଇଛି, ସମସ୍ତେ ପକ୍ଷୀ ଅବତାର ଧାରଣ କରି କରି କୁଦି କୁଦି ବୁଲୁଛନ୍। ହଁ, ହଁ। ମହାଦେବଙ୍କର ପାସକେ ଯାଇକି ଶରଣାଗତ ହେଲେ ସବୁ ଦେବତା ମାନେ। ହଏ ଗୋ। ତ ସେଇ ସମୟରେ ପ୍ରଭୁ ରାମଚନ୍ଦ୍ରଙ୍କୁ ବ୍ରହ୍ମ ରାକ୍ଷସ କହିଲା କାଣା? ଯେ ଯେନ୍ ଦେବତା ମାନଙ୍କୁ ଖା ବୋଲି କରି କହିଲା ପ୍ରଭୁ, ହଁ। ସେମାନେ ତ ମହାଦେବଙ୍କର ପାସକେ ପଲେଇ ଗଲେ। ହଏ ଗୋ। ମୁଇଁ ତାଙ୍କୁ କାଣା ମହାଦେବଙ୍କର ପାସକୁ ଖାଇ ପାରବି? ନାଇଁ। ତ ମତେ ଯେନ୍ତା କରି ମୋର ଉଦର ମତେ ଶାନ୍ତି କରବାର ଅଛି। ହଁ, ହଁ। ତ ସେଇ ସମୟରେ ରାମଚନ୍ଦ୍ର ଆଶୀର୍ବାଦ କଲେ। ହଁ। ଦ୍ୱାପର ଯୁଗରେ ତୁଇ କଂସ ରୂପରେ ତୁଇ ଜନ୍ମ ହେବୁ। ହଏ ଗୋ। ଆଉ ଯେନ୍ ଦେବତା ମାନେ ମତେ କଷ୍ଟ ଦେଇଛନ୍, ହଁ। ତ ସେଇ ସମୟରେ ସେଇ ଦେବତା ମାନକେ ତୁ କଷ୍ଟ ଦେବୁ। ତାପରେ ମୁଇଁ କୃଷ୍ଣ ରୂପରେ ଯେତେବେଳେ ଜନ୍ମ ହେବି, ହଁ, ହଁ। ମତେ ଦେଖିକରି ତୋର ମୃତ୍ୟୁ ହେଇଯିବା, ତାପରେ ଯାଇକରି ତୁଇ ବୈକୁଣ୍ଠରେ ସ୍ଥାନ ପାଇବୁ, ତୋର ଆତ୍ମାଟା ଶାନ୍ତି ହେବା। ତ ଭଗବାନ ଶ୍ରୀକୃଷ୍ଣ ମଥୁରାକେ ଛାଡ଼ିକରି ଗୋପପୁରରେ କାହିଁକି ରହିଥିଲେ? ବ୍ରହ୍ମ ରାକ୍ଷସକେ କଥା ଦେଇଥିଲେ ରାମଚନ୍ଦ୍ର ଯେ ମତେ ଦେଖଲା ମାତ୍ରକେ ତୋର ମୃତ୍ୟୁ ହେଇଯିବା। ଯଦି ଗୋପପୁରରେ ଭଗବାନ ଶ୍ରୀକୃଷ୍ଣ ରହିଥିତେ ବେଲେ କଂସ ଦେଖଲା ମାତ୍ରକେ କଂସର ମୃତ୍ୟୁ ହେଇଯାଇଥିତା। ତେଣୁ କରି କରି ସେଇ ବ୍ରହ୍ମ ରାକ୍ଷସ କଂସ ରୂପରେ ଜନ୍ମ ହେଲା ବୋଲିକରି ପ୍ରଭୁ ଗୋଳକ ବିହାରୀ ବିଷ୍ଣୁ କୃଷ୍ଣଚନ୍ଦ୍ର ମଥୁରା ଛାଡ଼ିକରି ଗୋପପୁରରେ ବାସ କରିଥିଲେ। ବୋଇଲେ ରାମଚନ୍ଦ୍ରକେ ହିଁ ବ୍ରହ୍ମ ଦୋଷଟା ଲାଗିଥିଲା। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ଶୁଣିଥିଲେ କ୍ଷମା କର ଏ ସଭାର ଜନ। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ଶୁଣିଥିଲେ କ୍ଷମା କର ଏ ସଭାର ଜନ। ନନିଲା। ପେନ୍ ପିଉଛେ, ପେନ୍। ଘରେ ପେନ୍‌କେ ସରେଇ ଦେଲା ଗୋ। ଏ, ତୁଇ ଗୋଟେ କେନ୍ତା, କେଡ଼େ ବଡ଼ଟା, ମୁଇଁ ପେନ୍ ପିଏ ଦେସି, ଜାନୁଛୁ ତ? ପେନ୍ ନାଇଁ ପିଲା ବାଗି ଲାଗୁଥିବା। ନନିଲା। କେନ୍ ଗଛର ଢେଲ୍? ଆଜ୍ଞା ମାନଙ୍କର ଚିଠି ତ ଆମେ ବହୁତ ସାରା ପଢ଼ନୁ ନା। ତମେ ମତେ କାଁ ହେଲା ଡାକୁଥିଲ? ଏ ମା, ତମକେ ନେଇ ଦେଖିଲେ ମୁଇଁ କେନ୍ତା, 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 କେନ୍ତା। ହେ ମନ୍ଦିରରୁ ମୁଇଁ ଉଠିକରି ତମକୁ ଆସିଲି, ତମକୁ ଭଲ ଲାଗୁଛି? ମୁଇଁ ପୂଜା କାଇଁ ହେଲା ଯେ? ପୂଜା କରୁଥିଲି। ପୂଜା କରୁଥିଲ? ହଏ। ଭଗବାନକେ କାଣା ଦେଲ ଗୋ? ତମେ ଦେଖି ନାଇଁ ପାରବାର? ନଡ଼ିଆ ଅଛେ, ଅଗରବତୀ ଅଛେ, ସିନ୍ଦୁର, ସଲତା, ଧୂପକାଠି, ଦୁଧରା ଫୁଲ, ଅରଖ, ବରପତ୍ର, ବେଲପତ୍ର ସବୁ ତ ଆଣିଛି ଭଗବାନକେ। ବେଲପତ୍ର ଦେଲ ଗୁନେ ତ ବାବା ନେଇ ଶୁନଲେ ହେ ଡାଲ ପତର କେ। ତମେ ଯାହା ଦିଅ ଅବା ନାଇଁ ଦିଅ, ଭଗବାନକେ 108 ବେଲପତ୍ର ଚଘେଇଛ, ନିଶ୍ଚିନ୍ତ ଭାବରେ ଶୁନବେ। କାଣା ଯେ ଶୁନତେ? ହେନ୍ତା କେଁ? ରେ ବହୁ, ଗୁଟେ କଥା ହୋ। ସତ୍ୟ, ତ୍ରେତୟା, ଦ୍ୱାପର, କଲି, ଚାରି ଯୁଗ ବ୍ରତ ପଡୁଛି ଢଲି। ହେଲେ ସତ୍ୟ ଯୁଗେ, ତ୍ରେତୟା ଯୁଗେ, ଦ୍ୱାପର ଯୁଗେ ଏବଂ କଲି ଯୁଗେ ସେ ବେଲପତ୍ରଟା କେନ ଥିଲା? କାଏଁ ଜିନିଷରୁ ଜନ୍ମ ହେଲା? କେନ୍ତା କରି ଜନ୍ମ ହେଲା? ବେଲପତ୍ର ବୋଲି କାଏଁ ଯେ ନାଁ ପାଇଛେ? ବେଲପତ୍ର କେନ୍ତା ଦିନକେ ଦିଆ ହେଲା? ଆର୍ ବାବାକେ ସର୍ବପ୍ରଥମେ କିଏ ବେଲପତ୍ର ଦେଲା ଯେ ବାବାର ଅତି ପ୍ରିୟ ହେଲା ବେଲପତ୍ର, ସେ କଥା ଟିକେ କହ। ହେ ଭଗବାନ ଯଦି ତିନ୍ କେକରିଆ ପତରକେ ପସନ୍ଦ କଲେ ବେଲେ, ହେ ସେମି ପତର ବି ତ ତିନ୍ କେକରିଆ ଥିସି। ଦିଲ ଦିଲ ମାଗିଥିସି। ହେ ସେମି ପତରକେ ନେଇ ଖେଲା ରେ, ହେ ବେଲ ପତର। ଟେନସନ କାଏଁ ଯେ ହଉଥିସ ଗୋ ପିଲା? ସହଜେ, ସହଜେ। ବେଲେ ମହାଦେବଙ୍କର ମନ୍ଦିରେ ବେଲପତ୍ର କାଏଁ ଯେ ଲାଗ୍ସି? କେନୁ ଜନ୍ମ ହେଇଥିଲା? ହେନ୍ତା ନାଇଁ କହେ ତ? ଆଜ୍ଞା ମାନଙ୍କର ଚିଠି ନେଇ ସରବାର ତାଲ ଆମର୍ ନନୀ ମତେ କଥା ପଚରେଇ ଦେ। ବୁଝେ, ବେଲେ ଆଜ୍ଞାଙ୍କରଟା ଗୁଟେ ଯିବା, ନନୀରଟା ଗୁଟେ ଯିବା। ନାଇଁ କାଏଁ? ବୁଝେଇ କରି କହମା। ତ ସମସ୍ତ ଦର୍ଶକ ମାନଙ୍କର ଲାଗି ଇହାଦେ ସମ୍ବଲପୁରୀ ଗୀତଟେ ଗାଏମା ତ ଲୋକମାନେ ବୋର ହେଇଯିବେ ନାଇଁହେଲେ। ନନୀଲା, ଆରେ କହେମି, କହେମି ବୋଲି। ଛତି ନାଇଁ ଖାଇବାର କଥା, ଛତି। ଛତି ଖାଇଲେ ନିଜର ମାର୍ ଯେନ୍ ଆମେ ଗର୍ଭ ମା ମାନେ ହେସନ୍, ହଁ। ମାର୍ ଗର୍ଭରେ ଯେନ୍ ଛୁଆ ହେଇ ସାରିଲା ପରେ ଯେନ୍ ଫୁଲଟା ପଡ଼ସି, ହଏ ଗୋ। ମାର୍ ଫୁଲକେ ଖାଇଲା ସାଙ୍ଗେ ସମାନ। ଛତି ନାଇଁ ଖାଇବାର କଥା କହିଲେ ଯୁଗେ ଖାଉଛନ୍ ସିନା ନା? ହଁ। ଭଗବାନ ଶ୍ରୀକୃଷ୍ଣ ଜନ୍ମ ହେଲା ମାତ୍ରକେ ଦେବକୀର ଯେତେବେଲେ ଫୁଲ ପଡ଼ଲା, ସେ ଫୁଲକେ ନେଇକରି ତୁପଲେ। ତ ସେ ଜାଗାରେ ଛତିଟେ ଜନ୍ମ ହେଇଥିଲା। ଛତି ନାଇଁ ଖାଇବାର କଥା, ବିଛର ନାଇଁ ମାରସି ଛତି। ଛତି ମୋର ଫେଭରାଇଟ ଜିନିଷ। କଲି ଯୁଗେ ଖାଉଛନ୍ ହୋ, ନାଇଁ ଆଉ ଖାଇବା, ସେଥିପାଇଁ ତ କଲି ଯୁଗ ବୋଲି କରି ନାଁ ଦିଆଯାଇଛି। ହଁ। କିନ୍ତୁ ନାଇଁ ଖାଇବାର କଥା, ହଁ। ମାର ଫୁଲରୁ ହିଁ ଛତିଟା ଜନ୍ମ ହେଇଛି। ହେଇଛେ। ସେଥିର୍ ପାଇଁ ବିଛଲିଆ ହେଇଛି ଜାଣିଛ? ହଁ। ସବୁକେ ଯଦି ମାନେ ନି ଖାଇବା ବେଲେ କେନ୍ତା କରି ଚଲବା? ଆଜିକାଲି ଖାଉଛନ୍, କିଏ ଆଉ ନାଇଁ ଖାଇବା। ନନୀଲା। ଆରେ ଇ କହେମି, କହେମି ବୋଲି କେତେ ଦିନୁନ ଭାବିଛେଁ। ମନର କଥା ଖୁଲି କରି କହି ନାଇଁ ପାରୁଛେଁ। ତମର ଦୁଇଟା ଏବେ ନାଟ ନାଇଁ କରି ଆସବ, ଖାଲି ସବୁବେଲେ ମାର ଲାଗୁଥିସ କାଏଁ କରି? ଓଏ ଗୋ, ମୁଇଁ ହେଲେ କ୍ୟା କର, ମୋର ହେଲେ କ୍ୟା ଦୋଷ? ମୋକା ତ କେନ୍ତା ଯେ ତାର ଭୋଲ୍ଟେଜ ଘିଚତେ ଲୋ। ଇ ହାୟ ତୋର କସମ ରେ, ତତେ ମୁଇଁ ଭଲ୍ ପାଉଛେଁ। କହେମି, କହେମି ବୋଲି କେତେ ଦିନୁନ ଭାବିଛେଁ, ମନର କଥା ଖୁଲି କରି କହି ନାଇଁ ପାରୁଛେଁ। ହାୟ ତୋର କସମ, ତତେ ମୁଇଁ ଭଲ୍ ପାଉଛେଁ। ହାୟ ତୋର କସମ, ତତେ ମୁଇଁ ଦିଲ ଦେଇଛେଁ। ହେ ଭାବୁଛେଁ ଇ ମନ ଦେଖୁଛେଁ ସପନ, ତୁଇ ମୋର୍ ଦେଇ ଗଲେ। କେତେ ଆଦର ମୁଇଁ କରମି ତତେ ରଖିନେମି। ହେ ଭାବୁଛେଁ ଇ ମନ ଦେଖୁଛେଁ ସପନ, ତୁଇ ମୋର୍ ଦେଇ ଗଲେ। କେତେ ଆଦର ମୁଇଁ କରମି ତତେ ରଖିନେମି ରାଣ ଗେଲେ। ଲାଜ କରି ଲହରୀ ଲତା, ହସି ପଦେ କହନ କଥା। ଲାଜ କରି ଲହରୀ ଲତା ଲୋ, ହସି ପଦେ କହନ କଥା, ମିଠା ତୁଇ ରହିଛେ। ହାୟ ତୋର କସମ ରେ, ତତେ ମୁଇଁ ଭଲ୍ ପାଉଛେଁ। ହାୟ ତୋର କସମ ରେ, ତତେ ମୁଇଁ ଦିଲ ଦେଇଛେଁ। ନାଇଁ, ନାଇଁ, ମୁଡ୍ ଉପରେ ଲଦି ଦେଇଥ। କିଏ ଲଦଲା ଗା ବୋଇଲେ ଶ୍ୟାମ ଲଦଲା ଗା ବୋଇଲେ। ହଏ, ହଏ। ନାଇଁ ରେ ମାନେ। ହଁ। ଟିକେ ନୁହପା ହେଇଯାଉଛେ କି ନି? ଯେ ଇଟ୍ ଦୁଇଟା ଦି କରି ଲଦି ଦିଅ। ବାଃ। ଇ ଭାଇ ଖାଇଲେ ଚମକୁଛନ୍ ଭାଇ, ଖାଇ ଧାଙ୍ଗରି ହଉଛନ୍ ଯେ ପରା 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 ବୁଲୁଛନ୍ ଭାଇ। ଏ ମା, ଆଘ ନି ଚମକୁଥିନା, ଏନ୍ତି ଝୁରମୁରଲା କୁକୁର।